ແບ່ງປັນສູດຕີວິບຄຣີມສຳລັບມືໃໝ່, ຜູ້ໃດມືເກົ່າ ມືເກົ່າກໍເບິ່ງເອົາມ່ວນກໍໄດ້ເນາະ. ວິບຖົງໜຶ່ງ ໃສ່ນົມລົດຈືດຍີ່ຫໍ້ໃດກໍໄດ້ສອງກ່ອງ, ນ້ຳເຢັນ600 ml ແຕ່ວ່ານ້ຳເຮົາຈະບໍ່ໃສ່ໝົດທີດຽວນະ, ຈະຄ່ອຍໆຢອດ ຄ່ອຍໆເຕີມຕາມໃນຄລິບນະ. ຄ່ອຍໆຕີ ເລີ່ມຕັ້ງແຕ່ເບີ 1 ຂຶ້ນໄປ ໄລ່ລະດັບຂຶ້ນໄປເບົາໆ, ນ້ຳກໍຄ່ອຍໆເຕີມ, ພໍມັນໜຽວເຮົາກໍເຕີມ ພໍມັນໜຽວເຮົາກໍເຕີມ. ຖ້າເຮົາເຕີມໝົດທີດຽວ ມັນຈະເຮັດໃຫ້ວິບນະຟູ ແລະມັນແກ້ຍາກມາກຖ້າມັນຟູນະ. ແຕ່ວ່າເຄື່ອງປັ່ນໂຕນີ້ດີຢ່າງໜຶ່ງ ເຂົາຈະສາມາດລັອກກັບຂອບຊາມເຮົາໄດ້ພໍດີເລີຍ. ໃຜສົນໃຈດຽວຊິປັກໄວ້ໃຫ້. ກໍຄ່ອຍໆຕີຂຶ້ນໄປ ເຫັນບໍ່ ຈົນມັນເປັນເນື້ອຄຣີມ. ພໍຕອນທ້າຍໆນີ້ ເຮົາຄ່ອຍເລັ່ງສະປີດຂຶ້ນມາ ແລ້ວເຮົາກໍມາຕັກຕວງໃສ່ຖົງວິບ. ໂຕນີ້ໜ້າຊິເປັນເບີ M ມັ້ງ ຖ້າຈຳບໍ່ຜິດ ເພາະວ່າເບີ L ໝົດ. ໄດ້ທັງໝົດນະ ແປດຫຼອດ ສູດນີ້ໄດ້ແປດຫຼອດ ສຳລັບເບີ M ນະ. ຖ້າເບີ L ກໍຈະຢູ່ປະມານຫົກຫຼອດ ປະມານນີ້. ລອງເອົາໄປປັບໃຊ້ເບິ່ງ. ສຳລັບໃຜທີ່ກຳລັງເປີດຮ້ານໃໝ່ໆ ຕີວິບຄຣີມບໍ່ທັນໄດ້ເປັນ ລອງສູດນີ້ເບິ່ງ, ບອກເລີຍວ່າແຊບມາກ, ລູກຄ້າທີ່ຮ້ານຊອບມາກເລີຍ. ຕົ້ນທຶນລວມສູດນີ້ກໍຈະຢູ່ປະມານ160 ບາດ ບໍ່ເກີນນີ້.